সাধব বহুর চালি যে দেখেছে কেবে নজিব ভুলি গো আজি সবু তো যাইছি চালি মো বন্ধুরে রুয়াবে উষণ হুয়ে আকি সুন্দর দৃশ্য যে গো দেখি মন পরা শান্তি হুয়ে মো বন্ধুরে বাড়িরে শাগ পরিবা চালরে যে নাউ কখারু থুয়া গো ওই মারু থায়ে নুয়া নুয়া মো বন্ধুরে পালছ তুকুত দেখ কুটা গোদা পাখে কাঢ়ি ଯିବେ গো সতে ইন্দ্র দেবতাঙ্ক ছত্র মো বন্ধুরে সাধব বহু এইভাবে সব পোক নালি নালি পোক সব চালু দেবে কিন্তু দেখা না বিশেষ সব সার ফার পড়ি প্রাকৃতিক পরিবেশ নষ্ট হলা দেখা না ভারি সুন্দর দৃশ্ୟ সে ঘାସ ଗାଡ଼ିରେ ସେ ଯାଉଥିବେ ପାଟ ନାଲି ପାଟ ପିନ୍ଧିଲା ଭଳିଆ ତାଙ୍କ ଦେହ ବଢ଼ିଆ ଦେଖାଯାଇ ସେ ଦୃଶ୍ୟ ଆଉ ନାହିଁ ଏନେ ସରିଯାଇଛି କେଉଁଠି କେମିତି ଗୋଟେ ଗୋଟେ କାଁ ଭାଁ ଅଛନ୍ତି ରୁଆ ବେଷଣ ଆରମ୍ଭ ହେଇଛି ସେ ଦୃଶ୍ୟ ଯିଏ ଦେଖିଛି ସେ କହିବ ବିଲବାରି କଥା ସମସ୍ତେ କହିପାରିବେନି ଯେହେତୁ ଅନୁଭବୀ ନୁହଁ କଷ୍ଟ କିନ୍ତୁ ସୁନ୍ଦର ବର୍ଷ ପାଇଁ ଚାଷୀ ତା'ର ଧାନ ସଞ୍ଚୟ କରି ରଖିବ ଏଇଠୁ ତେଣୁ ବର୍ଷା ଦିନଟା ବଢ଼ିଆ ଦିନ ବାଇ ସବୁ ଶାଗ ଆଳୁ ବାଇଗଣ କଦଳୀ ପନିପରିବା ବିଭିନ୍ନ ପ୍ରକାର ସବୁ ଫସଲ ଲଗେଇ ଆରମ୍ଭ ହେଇଯାଇଛି ଚାଳ ସବୁ କଖାରୁ ବଢ଼ିଆ ଭାଗରେ କଖାରୁ ମାଡ଼ିଥିବ ନାଉ ଲାଗିଥିବ ଛଚିନ୍ଦ୍ରା ଜହ୍ନି ଶିମ୍ବ କଲରା ଭେଣ୍ଡି ସବୁ ଫସଲ ଫାସଲି ଫୁଲ ବହୁତ ଖୁସି ବାସିର ସମୟ କଟୁଛି ପୋଇ ବି ଚାଳରେ ମାଡ଼ୁଛି ନୂଆ ନୂଆ ହେଇକିରି ପାଳ ଛତୁଟିଏ ପ୍ରାକୃତିକ ଛତୁ ଏମିତି ଛତୁ ସବୁ ସମୟରେ ମିଳୁଛି କିନ୍ତୁ କୁଟା ଗଦା ପାଖରେ ପାଳ ଗଦା ପାଖରେ ଯେଉଁ ଛତୁ ହେବ ସେ ଛତୁ ଟେଷ୍ଟ ଅଲଗା ସେ ପ୍ରାକୃତିକ ଜିନିଷ ସେ ଆଗେ ସବୁ ହେଉଥିଲା ଲୁଣ ଟିକେ ପକାଇଦେଲେ କୁଟାରେ ଏକ ନମ୍ବର ଛତୁ ସେ ହେଉଥିଲା ସେ ଛତୁ ଖାଇବାକୁ ବହୁତ ବଢ଼ିଆ ଲାଗେ ସେ ସମୟ ଆଉ ନାହିଁ ତଥାପି କେଉଁଠି କେମିତି ଗୋଟେ ଗୋଟେ କାଁ ଭାଁ ଅଛି ଏ କଥା ମନେ ପେଦେଇବା ପରବର୍ତ୍ତୀ ବାର୍ତ୍ତା।